ສະຫວັດດີຄັບຜົມ ຍິນດີຕ້ອນຮັບເຂົ້າສູ່ຊ່ອງໄທຊີເກດ Channel ສະຫວັດດີຍາມມື້ແລງຄັບພີ່ນ້ອງ ກັບການເດີນທາງຄັບຜົມ ສະຫວັດດີໄປຍັງແຟນຄລັບ FC ເດີຄັບເດີ ຫຼ້ານ້ອຍອຸ້ງອິງ ແຟນຄລັບ FC ສາວນ້ອຍເພັດບ້ານແພງ ສູ່ຄູ່ສູ່ຄົນ. ມື້ນີ້ຄັບ ຄິວການຄິວງານສາວນ້ອຍເພັດບ້ານແພງ ຫຼິ້ນຢູ່ທີ່ວັດໂພສີ ບ້ານນາປູນາກລາງບໍ ຖ້າຈຳບໍ່ຜິດເດີພີ່ນ້ອງ ຕຳບົນ ຢູ່ອຳເພີໄຊວານເນາະ ຕຳບົນໜອງຫຼັກ ອຳເພີໄຊວານ ຈັງຫວັດອຸດອນທານີ. ສ່ວນວົງນ້ອງຄັບ ສາວນ້ອຍລຳເພີນໂຊ ຢູ່ທີ່ໂພສີສຸວັນ ສີສະເກດ ຢູ່ໃກ້ໝ່ອງໃດໄປໃຫ້ກຳລັງໃຈແຮງເຊຍໝ່ອງຫັ້ນເດີຄັບເດີ. ບັນຍາກາດຊ່ວງນີ້ຄັບພີ່ນ້ອງ ໃນການເດີນທາງກໍຕາມທີ່ພີ່ນ້ອງໄດ້ເຫັນນີ້ລະຄັບ. ລົດກະຊິຕິດແດ່ຈັກນິດຈັກໜ້ອຍ ຕົກຄ່ຳຍາມເຢັນເນາະ ເພາະວ່າຫຼາຍຜູ້ຫຼາຍຄົນກະເລີກການເລີກງານ ກັບບ້ານກັບຊ່ອງ ຕຽມໂຕກັບບ້ານ. ສ່ວນໝໍຮ້ອງໝໍລຳກະຊ່ວງນີ້ກະຕຽມໂຕເຂົ້າງານ ຕຽມໂຕເຂົ້າງານຄັບ. ຢູ່ຕະຫຼາດພໍດີຄັບພີ່ນ້ອງ ມັນກໍເລີຍລົດຕິດ. ຢ່າງຫຼ້ານ້ອຍອຸ້ງອິງກໍຕຽມໂຕໄປງານ ມື້ນີ້ງານຟຣີ ງານບຸນປະຈຳປີ ງານຟຣີເນາະ. ຊ່ວງຫຼັງໆກໍຊິເປັນງານຟຣີສ່ວນມາກຄັບພີ່ນ້ອງ ກໍຊິເປັນງານບຸນເດືອນ 4 ນີ້ລະ. ຖ້າເກັບບັດກໍເປັນເກັບບັດການກຸສົນ ພີ່ນ້ອງມິດໝໍແຄນ ແຟນໝໍລຳ ກະມີໂອກາດໄດ້ໄປເບິ່ງເນາະ ຜູ້ເຖົ້າຜູ້ໂຖ ເດັກນ້ອຍເດັກເລັກກໍມີໂອກາດໄດ້ເຂົ້າໄປເບິ່ງ. ເນື່ອງຈາກວ່າຫຍັງຄັບ ມັນບໍ່ໄດ້ເສຍຄ່າໃຊ້ຈ່າຍຫຼາຍ ຄັນເປັນງານການກຸສົນກໍບັດ 50 ບັດ 100 ຈັ່ງຊີ້. ທຳມະດາຄັບ ຊ່ວງນີ້ກໍເປັນຊ່ວງງານບຸນງານກຸສົນ ໃຫ້ພີ່ນ້ອງປ້ອງປາຍມິດໝໍແຄນ ແຟນໝໍລຳໄດ້ເຮັດບຸນເຮັດທານ. ຊ່ວງນີ້ທາງກຳຫຼ້ານ້ອຍອຸ້ງອິງກໍຊິມາທາງພີ້ລະຄັບ ມາທາງອຸດອນແດ່ ມາທາງອຸດອນ ໜອງຄາຍເນາະ ບຶງການເນາະ ເມືອງເລີຍຈັ່ງຊີ້ນະຄັບ ກໍຢູ່ໃນເຂດລະແວກແຖວນີ້ລະ ໂຍກໂຍນໂອນໄປໂອນມາ. ອຸດອນກໍຊິຢູ່ຫຼາຍໝ່ອງຢູ່ ສອງສາມໝ່ອງຢູ່. ນີ້ກໍມີງານຄືກັນເດ້ຄັບ ນີ້ວັດທີ່ແລ່ນຜ່ານນີ້ກໍມີງານຄືກັນ ກໍງານປະຈຳປີ ກໍບຸນພະເວດນີ້ລະ ກໍວັນທີ 21 ຄືກັນ ກໍໜ້າຊິປັກໂບ ການກຸສົນຄືກັນຄັບ. ຊ່ວງນີ້ໝໍຮ້ອງໝໍລຳ ຢ່າງຫຼ້ານ້ອຍອຸ້ງອິງ ກໍມີໂອກາດໄດ້ເຮັດບຸນເນາະ ໄດ້ເຮັດບຸນເຮັດທານ ກັບງານວັດງານວາ ຊ່ອຍເຫຼືອພະສົງອົງຄະເຈົ້າ ຄູບາອາຈານ ທີ່ຢູ່ຕາມວັດຕາມວາ. ຢ່າງມື້ນີ້ເພິ່ນສະຫຼອງພະໃຫຍ່ ຫຼາຍຜູ້ຫຼາຍຄົນກໍຕັ້ງຕາລໍຄອຍ ຫຼ້ານ້ອຍອຸ້ງອິງ ເພາະວ່າບາງໝ່ອງບາງບ່ອນກໍບໍ່ເລີຍໄດ້ມາຈັກເທື່ອ ຈັບຈອງໄວ້ຂ້າມປີຈັ່ງຊີ້ ເພິ່ນກໍຕັ້ງຕາລໍຄອຍເນາະ ສິລະປິນ ຜູ້ໂດ່ງ ຜູ້ເດັ່ນ ຜູ້ດັງນີ້ລະ ໃຜໆກໍຢາກເຫັນຄັບ ຄົນໂດ່ງ ຄົນເດັ່ນ ຄົນດັງ. ສັງເກດດ້ານໜ້າເວທີແຕ່ລະໝ່ອງແຕ່ລະບ່ອນ ທີ່ຫຼ້ານ້ອຍອຸ້ງອິງໄປທຳການສະແດງກະຮູ້. ນີ້ລະເພິ່ນວ່າຂວັນໃຈມະຫາຊົນ ຂວັນໃຈມະຫາຊົນຂອງຈິງ ບໍ່ໄດ້ຈົກຕາ ດັງແບບບໍ່ຕ້ອງອວຍວ່າຊັ້ນເຖາະ ດັງຈິງໆ. ນະຍຸກນີ້ນີ້ ບໍ່ມີໃຜຊິບໍ່ຮູ້ຫຼ້ານ້ອຍອຸ້ງອິງ ເພາະວ່າເປັນສາວນ້ອຍເພັດບ້ານແພງນີ້ ເປັນໝໍລຳໂຊຊຽວ ສື່ອອກທົ່ວໂລກ ບໍ່ວ່າຈະເປັນຊ່ອງຫຼັກຂອງສາວນ້ອຍເພັດບ້ານແພງ ຊ່ອງເຄືອຂ່າຍ ຊ່ອງລອງ ແລ້ວກໍຊ່ອງເຄືອຂ່າຍເນາະ. ຊ່ອງລອງກໍຍັງລົງທ້າຍດ້ວຍລຳເພີນອອບຟິຊຽວນີ້ລະ ຊ່ອງລອງເພິ່ນ ກະຂອງບັນດາສິນລະປິນ ຂອງບັນດາຜູ້ທີ່ຢູ່ໃກ້ຊິດ ແລ້ວກະຊ່ອງເຄືອຂ່າຍລົງທ້າຍດ້ວຍ JO1 JO2 ແລ້ວກະອີກມາກມາຍຫຼາຍຊ່ອງທີ່ເຂົ້າມາສະໜັບສະໜູນ ຢ່າງຊ່ອງໄທສີເກດແຊນແນວ ໝູ່ເຮົາເຈົ້າຂ້ອຍກະເຮັດຄລິບເວົ້າເລື່ອງລາວໂປຣໂມດຫຼ້ານ້ອຍອຸ້ງອິງ ສາວນ້ອຍເພັດບ້ານແພງນີ້ ນີ້ກະເປັນຊ່ອງເຄືອຂ່າຍອີກຢ່າງໜຶ່ງເດ້ຄັບ. ຖືວ່າເປັນການໂປຣໂມດຄວາມດີ ຄວາມດັງ ຄວາມປັງຂອງຫຼ້ານ້ອຍອຸ້ງອິງໄປອີກແນວທາງໜຶ່ງ. ເຮັດໄປຄັບ ອັນໃດມັນບໍ່ໄດ້ສ້າງຄວາມເສຍຫາຍ ຄິດດີ ທຳດີ ໄດ້ດີແນ່ນອນ. ຈັບເອົາຂ່າວ ຈັບເອົາເລື່ອງເລົ່າ ເລື່ອງລາວຕ່າງໆຂອງຫຼ້ານ້ອຍອຸ້ງອິງມາເວົ້ານີ້ ພີ່ນ້ອງມິດໝໍແຄນ ແຟນໝໍລຳ ຫຼາຍຜູ້ຫຼາຍຄົນ ເພິ່ນກໍຢາກເບິ່ງ ເພິ່ນກໍຢາກແຍງເນາະ. ແມ້ແຕ່ຊ່ອງນ້ອຍໆນີ້ ເພິ່ນກໍຢາກມາສະໜັບສະໜູນຄືກັນ ເພິ່ນກໍແວະເຂົ້າວຽນເຂົ້າມາເບິ່ງ. ຂອບຄຸນຫຼາຍໆເດີຄັບເດີ ທີ່ໄດ້ແວະວຽນມາເບິ່ງມາແຍງຊ່ອງນ້ອຍໆ ຢ່າງໄທສີເກດແຊນແນວ. ວັນທີ 18 ຄັບ ວ່າຊິໄປແນ່ນອນຄັບ ບໍ່ໄດ້ເບິ່ງຫຼ້ານ້ອຍອຸ້ງອິງດົນແລ້ວ ຕັ້ງແຕ່ປີທີ່ແລ້ວ ເວົ້າງ່າຍໆ ລະດູການທີ່ແລ້ວພຸ້ນລະ. ເອົາ ຄລິບນີ້ຝາກຕ້ອນເອົາໄວ້ແຕ່ພຽງສ່ຳນີ້ຄັບ ສຳລັບການເດີນທາງ ພໍ້ກັນຄລິບໜ້າ ສະບາຍດີຄັບຜົມ.